ດ້ວງກວາງເນາະ ແມງຄາມບ້ານເຮົາ. ກິນອາຫານທຳມະຊາດ. ໂດຍ ໂດຍເນາະ ອັນນີ້ຄືວ່າຖືວ່າທຳມະຊາດເລີຍພີ່ນ້ອງເນາະ ແຕ່ວ່າໃສ່ຜ້າຖົງອາບນ້ຳນີ້ເປັນເລື່ອງປົກກະຕິເນາະ. ແມ່ນ. ໂດຍ ເປັນເລື່ອງປົກກະຕິ. ໃສ່ໝົດທຸກຄົນໝົດບ້ານ. ໃສ່ເບິດທຸກຄົນເບິດບ້ານເດີພີ່ນ້ອງເດີ. ໄດ້ຫຍັງກິນນ້ອງລະ? ຊິກິນຈິໂລ ມາແຕ່ຄຸດຈິໂລ. ແກງຈິໂລໃສ່ບັກຫຸ່ງ. ເອົານ້ອງລະ ຕິດໄມແດ່ເນາະ. ຊ່າງເພິ່ນກໍລົງມືໄວເນາະນ້ອງເນາະ. ໄປມື້ວານນີ້ ຫອບເຄື່ອງຫອບຫຍັງໄປ. ພີ່ນ້ອງເນາະ ຕັດພາບຕັດຊ່ອງມາອີກບາດນີ້ກະຢູ່ບ້ານຊ່ອງຂອງນ້ອງຫົວເດີພີ່ນ້ອງເດີເນາະ. ທາງຊ່າງເພິ່ນກະລົງມືມື້ເຊົ້ານີ້ບໍ່ ຫຼືມື້ວານນີ້ ນີ້ເນາະ. ໂອ້ຍ ອີກຈັກໜ້ອຍເພິ່ນກໍຊິໄດ້ຂຶ້ນໂຄງຫຼັງຄາເນາະ. ທາງເຮົາກໍຊິໄດ້ ທາງພໍ່ເຜິ້ງຊິໄປເອົາສັງກະສີມາໃຫ້ນ້ອງເພິ່ນເນາະ ຈັກຊິຕົກຢູ່ຈັກແຜ່ນເນາະ. ໜ້າຊິເອົາເປັນແຜ່ນລູຊິງເນາະ ຈັ່ງແຂງແຮງແໜ້ນໜາແດ່ເນາະ ຊິແໜ້ນໜາກວ່າສັງກະສີອັນນີ້ເນາະ. ສັງກະສີນີ້ສຳລັບເຮັດຄອກໄກ່ຄອກການີ້ໂອເຄຢູ່ເນາະ. ດຽວເປັນຫຼັງຄາເຮືອນ ຫຼັງຄາບ້ານ ຫຼືວ່າຫຼັງຄາຫ້ອງນ້ຳ ໃຊ້ເປັນອັນລູຊິງຊິດີກວ່າ. ໂອ້ ເປັນໃສ່ຜ້າແຍງນີ້ເນາະ ນີ້ຄັກອີ່ຫຼີນີ້ເນາະ. ນີ້ບານພັບເພິ່ນກໍໃຊ້ກະຕຸກນ້ຳມັນເກົ່າ. ເຂົ້າໄປນະແມ່. ເປີດເອົາໂລດ. ເຂົ້າໄປຫຍັງ? ໃຫ້ຊິຈັດ. ໂອ້ຍ ຍັງບໍ່ໄດ້ມີໄກ່. ເອົາເນາະ ເອົາໄວ້ໃຫ້ໄກ່ເຂົ້າຊະເນາະ. ສະບາຍດີນ້ອງຫົວເນາະ. ໂດຍ ຊ່າງເພິ່ນເຮັດແຕ່ເຊົ້າພຸ້ນບໍ່ນີ້ເນາະ? ແມ່ນ. ມື້ນີ້ເພິ່ນບໍ່ໄດ້ພັກ. ພັກແລ້ວນີ້ເນາະ ຍຸງກໍບໍ່ເຂົ້າແລ້ວ. ເພິ່ນບໍ່ພັກເນາະ. ແມ່ນ ຕ້ອງປິດອັນນີ້ນຳເດີ. ຊິພາພີ່ນ້ອງໄປເບິ່ງກ່ອນເນາະ. ແຕ່ເພິ່ນບໍ່ໄດ້ຝັງເສົາເດີພີ່ນ້ອງເດີເນາະ ຊິໃຊ້ເຫຼັກກອດເອົາ ເຮັດເຫຼັກເປັນຕົວແອວ ຍຶດທຸກມຸມເນາະ ແບບຄ້າຍໆ ແບບດຽວກັບຫ້ອງນ້ຳນ້ອງສອນ ວ່າຊັ້ນຊະເນາະ. ເພິ່ນກໍຕັ້ງບານປະຕູ ລໍຖ້າເພິ່ນຂຶ້ນໂຄງຫຼັງຄາແລ້ວ ກໍຊິໃຫ້ເພິ່ນຄິດໄລ່ສັງກະສີມາໃຫ້ເນາະ ຄິດໄລ່ອາລູແຜ່ນລູຊິງ ປະມານສີ່ຫ້າແຜ່ນນີ້ແຫຼະພີ່ນ້ອງເນາະ. ຄວາມຍາວກໍ 4 ແມັດເນາະ ປະມານ 4 ແມັດ ຫຼື 3 ແມັດປາຍ 4 ແມັດນີ້ແຫຼະ 4 ແມັດພໍດີເລີຍພີ່ນ້ອງເນາະ. ເອົາລົງພຸ້ນ ໃຫ້ຊາຍຄາລິນຕົງໄປໄກເຕີບ. ເອົາເນາະ ເອົາ ກ່ອນອື່ນເດີພີ່ນ້ອງເດີເນາະ ກາບທັກທາຍເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລະ FC ເບິດທຸກທ່ານທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າ. ບໍ່ວ່າຝັ່ງໄທ ຝັ່ງລາວ ຫຼືວ່າທາງຝັ່ງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າ. ມື້ນີ້ມາອັບເດດເຮືອນຊານບ້ານຊ່ອງຂອງນ້ອງຫົວອີກຄືເກົ່າຄືເດີມພີ່ນ້ອງເນາະ. ມື້ນີ້ມາກະພໍ້ທາງຊ່າງເພິ່ນພີ່ນ້ອງເນາະ ໄດ້ຕັ້ງວົງກົບ ຫຼືກໍ່ບລັອກເນາະ. ອັນນີ້ກໍຄືຄ້າຍໆກັບເພິ່ນ ຈະປຽບທຽບກັບໃສ່ວ່າເທກັນເປື້ອນແຫຼະພີ່ນ້ອງເນາະ. ເປັນກັນເປື້ອນເນາະ ແລ້ວກໍກໍ່ບລັອກຂຶ້ນ ແລ້ວເພິ່ນກໍຊິຫາດິນມາໃສ່ນີ້ ຍັງບໍ່ຮູ້ເພິ່ນຊິເອົາດິນໃສມາໃສ່ນີ້ເນາະ. ດຽວລໍສອບຖາມທາງນ້ອງຫົວອີກເນາະ ທາງຊ່າງເພິ່ນເນາະ. ຮຶບ ໄດ້ຫຍັງກິນນ້ອງລະ? ຊິກິນຈິໂລ ມາແຕ່ຄຸດຈິໂລ. ໂອ້ ອັນນີ້ເພິ່ນເອີ້ນຫຍັງນີ້? ຈິໂລ. ອັນນີ້ບໍ່ຈິໂລນະ? ອັນນີ້ແມ່ນໝາກຫຸ່ງ. ແກງອັນນີ້ເນາະ. ແກງຈິໂລໃສ່ບັກຫຸ່ງ. ເອົານ້ອງລະ ຕິດໄມແດ່ເນາະ. ຊ່າງເພິ່ນກໍລົງມືໄວເນາະນ້ອງເນາະ. ເພິ່ນເອົາແຕ່ເຊົ້າພຸ້ນບໍ່? ແມ່ນ. ເອົາວ່າອາທິດເພິ່ນບໍ່ໄດ້ພັກບໍ່ຊະທາງນີ້? ບໍ່ ເພິ່ນບໍ່ໄດ້ພັກເນາະ. ມີແຕ່ພວກທີ່ເຂົາແມ່ນຫຍັງ ຖືສາສະໜາ ຈັ່ງໄດ້ພັກ. ໂອ້ ຖືສາສະໜາ ອັນຫຍັງກໍ ພະເຢຊູບໍ່? ແມ່ນ. ທາງເຈົ້າເດຊະ? ບໍ່ໄດ້ເຂົ້າ. ບໍ່ໄດ້ຖືສາສະໜາເນາະ. ແມ່ນ. ໂດຍ ແຕ່ລົງວັດບໍ່? ລົງວັດ ລົງໃສ່ບາດຢູ່ບໍ່? ບໍ່. ເພາະວ່າທາງບ້ານນ້ອງເພິ່ນບໍ່ໄດ້ມີວັດພີ່ນ້ອງເນາະ. ເອົາເນາະ ດີຄືກັນ ເພາະວ່າວັນອາທິດຈຶ່ງໄດ້ວຽກໄດ້ງານຕະຫຼອດເນາະ ບໍ່ໄດ້ພັກບໍ່ໄດ້ຢຸດ. ເອິບ ໃຜໄປຂຸດຊັ້ນຈິໂລນີ້ ຊື້ບໍ່ ຫຼືໃດ? ນ້ອງໄປ ຂຸດ. ໄປຂຸດ. ແລ້ວມື້ກ່ອນນະກໍໄປ ແຕ່ວ່າບໍ່ໄດ້ບໍ່? ແມ່ນ ມື້ວານນີ້ໄປພາກນີ້ກໍເລີຍບໍ່ໄດ້ ມື້ນີ້ໄປພາກນັ້ນ. ອໍ ມື້ວານນີ້ໄປຝັ່ງນີ້. ແມ່ນ. ອໍ ມື້ນີ້ໄປຝັ່ງທາງໄຮ່ ໄປແຖວແຄມນ້ຳເຊ. ໂອ້ ຫຼາຍບໍ່ຄວາຍມັນເນາະ? ຫຼາຍຢູ່. ຫຼາຍຢູ່ເນາະ. ແມ່ນ ໄດ້ໜໍ່ໄມ້ພ້ອມ. ໄດ້ໜໍ່ໄມ້ມາພ້ອມ. ໂອ້ ຄຸ້ມເລີຍເນາະ ໄປເທື່ອດຽວໄດ້ທັງໜໍ່ໄມ້ ໄດ້ທັງອັນຈິຫຼໍ່ ວ່າຊັ້ນຊະ. ຄືບໍ່ເຫັນທາງຊ່າງເພິ່ນໄປພັກທ່ຽງ ເພິ່ນພັກຢູ່ເຮືອນບໍ່? ບໍ່ເປັນ ເພິ່ນກໍພັກຢູ່. ເພິ່ນພັກຢູ່ເທິງນີ້ຈັກຄົນນ້ອງຊ່າງນະ? ສາມຄົນ. ຊ່າງສາມຄົນ. ໂດຍເນາະ. ເອົາ ກໍຖືວ່າໄວເນາະ ດຽວທາງອັນອ້າຍກໍຊິລໍຖ້າໃຫ້ເພິ່ນຂຶ້ນໂຄງແລ້ວ ດຽວທາງອ້າຍໄປຊື້ສັງກະສີມາໃຫ້ເນາະ. ເພາະງົບທາງອ້າຍຍັງມີຢູ່ 3,000 ບາດເນາະ. ທາງພີ່ທະວີເພິ່ນໃຫ້ສົມທົບເລື່ອງຫ້ອງນ້ຳ ທາງບ່າວເຜິ້ງກໍຊິຂໍຈອງເປັນຫຼັງຄາກັບຕະປູເນາະ ຫຼືວ່າຖ້າມັນເຫຼືອກໍຊິຊື້ອຸປະກອນອື່ນໆມາໃສ່ໃຫ້ມັນພໍມັນພຽງກໍແລ້ວກັນເນາະ. ມື້ວານນີ້ເນາະ ທາງບ່າວບຸນເພິ່ນໄດ້ເປັນຄົນຈ່າຍເບິດເລີຍ ທາງຫີນຊາຍເນາະ ທັງກົບ ທັງບານປະຕູເນາະ. ທາງຕູ້ແມ່ເພິ່ນໄປໃສກິນອີກ ຄືເຫັນຍ່າງຕະເງງຕະເງງອອກທາງນອກພຸ້ນ? ໄປເອົາຫຍັງ ໄປເອົາຜັກ. ເອົາຜັກມາໃສ່. ເນາະ. ຮ້ອນ. ຮ້ອນເນາະ. ໂອ້ຍ ນຳອອກມາອີກກໍໄດ້ເນາະ ຮ້ອນຫຼາຍເນາະ ຫາຍໃຈບໍ່ອອກ. ຄອກໄກ່ຄອກກາເພິ່ນກໍແລ້ວຮຽບຮ້ອຍ ແລ້ວມື້ວານນີ້ບໍ່ນ້ອງຫົວ? ແມ່ນ. ມື້ນີ້ມີໃຜແດ່ເຂົ້າມາຫາເຈົ້າລະ? ມີແຕ່ອາຈານລາວ ແລ້ວກໍພວກອ້າຍ. ອໍ ມີແຕ່ອາຈານລາວກັບທາງຊຸມອ້າຍນີ້ເນາະ. ໂດຍ. ທາງບ່າວໄລກໍຍັງບໍ່ທັນເຂົ້າເນາະ. ຍັງ. ໂອ້ ບ່າວໄລເພິ່ນຊິໄດ້ໄກ່ມາໃຫ້ຈັກໂຕເດ້ມື້ນີ້ເນາະ. ທາງປ້າລຸງເພິ່ນກໍຄອມເມັນມາພີ່ນ້ອງເນາະ ວ່າຖ້າເກີດລ້ຽງໄກ່ພັນນີ້ມັນຕ້ອງໃຊ້ຫົວອາຫານເດ້ເນາະ ເອົາເປັນໄກ່ບ້ານດີກວ່າເນາະນ້ອງເນາະ. ໂດຍ. ເປັນໄກ່ບ້ານລ້ຽງຕາມທຳມະຊາດເລີຍດີກວ່າ ເພາະວ່າເຂົ້ານ້ຳ ເວລາເຮົາໜຶ້ງເຂົ້າໜຶ້ງນ້ຳ ມັນຕົກລົງໄປ ໄກ່ກໍເກັບກິນເນາະ ແມງໄມ້ແມງຕອກແດ່ຫັ້ນແຫຼະເນາະ. ໂອ້ ບາດນີ້ ມື້ຄືນນີ້ຝົນຕົກບໍ່? ໄຟດັບເນາະມື້ນີ້ເນາະ. ແມ່ນ. ໄຟດັບເບິດມື້ເລີຍມື້ນີ້. ໂອ້ຍ ພີ່ນ້ອງເນາະ ແບັດເບິດນີ້ກໍຕາຍເຂົ້າຫຼໍ່ບາດນີ້ ເຮັດຈັ່ງໃດບາດນີ້? ຊ່າງອັນ ມີແຕ່ພໍ່ນ້ອງພອນນີ້ບໍ່ ເພິ່ນເປັນຫົວໜ້າຊ່າງ? ແມ່ນ. ກັບໃຜອີກບາດນີ້? ປ້າລຸງ ລຸງເຈົ້າບໍ່? ນ້າ ກັບອ້າຍ. ກັບອ້າຍ. ແມ່ນ. ໂດຍ ດີແລ້ວພີ່ນ້ອງເນາະ ເພາະວ່າທາງບ້ານເພິ່ນກໍມີຊ່າງຢູ່. ແລະເຮັດຄອກໄກ່ນີ້ເພິ່ນຄິດເທົ່າໃດຄ່າມື້ນີ້ ເພິ່ນເຮັດໃຫ້ຊື່ບໍ່? ຍັງບໍ່ຮູ້. ອໍ ທາງບ່າວໄລເພິ່ນຄຸຍເນາະ. ບໍ່ ນ້ອງເປັນຄົນເວົ້າເອງ. ທາງເຈົ້າເປັນຄົນເວົ້າເອງ. ໂດຍ. ແລ້ວໄວເນາະ ແລ້ວແຕ່ມື້ວານນີ້ພຸ້ນບໍ່ ຄອກໄກ່ນີ້? ແມ່ນ. ເນາະ ຈັກໜ້ອຍກະທາງບ່າວໄລເພິ່ນເຂົ້າມາກະຊິຮ້ອງແຊວໆມາແຕ່ປາກທາງພຸ້ນແຫຼະເນາະ. ແກງອີ່ຫຍັງກໍ ແກງໝາກ ໝາກຫຸ່ງ ແກງໝາກຫຸ່ງໃສ່ໄກ່ ຂໍໂທດຂໍອະໄພ ໃສ່ຈິຫຼໍ່. ໂອ້ຍເນາະ ອາຫານປ່າວ່າຊັ້ນຊະ. ອາຫົງຈິຫຼໍ່ບ້ານເຈົ້ານີ້ເອີ້ນແນວໃດນ້ອງ? ອາຫົງອາປຣິດ. ອາຫົງອາປຣິດ ອາປຣິດບໍ່ຈິຫຼໍ່ນີ້? ແມ່ນ. ຈິຫຼໍ່ເດີພີ່ນ້ອງເດີ ອາປຣິດເດີ. ແກະເຂົ້ານ້ອງເພິ່ນກໍເຫຼືອຈັກສອບນ້ອງ ສອງ ສີ່ ຫົກ ຫົກສອບເນາະ. ຈາກເກົ້າເຫຼືອຢູ່ຫົກ ທີມງານມາກິນເບິດໄປແລ້ວສາມ ວ່າຊັ້ນຊະ. ເອີຍ ເອົາ ເອົາ ໝູ່ຄູ່ບໍ່ໄດ້ມາຫຼິ້ນນຳບໍ່ນ້ອງມື້ນີ້? ບໍ່. ບໍ່ມາ. ທາງໝູ່ຄູ່ນ້ອງເພິ່ນກໍ ເຂົາວ່າເຫັນທາງທີມງານເຂົ້າມາ ນ້ອງຈຸເພິ່ນກໍຊິອາຍໄດ໋ພີ່ນ້ອງເນາະ ບໍ່ໄດ້ຄ່ອຍເຂົ້າມາ. ມື້ແລກໆ ຊ່ວງໜຶ່ງກໍມີແຕ່ທາງນ້ອງພອນ ແລ້ວກໍນ້ອງຫຍັງເກາະ? ນ້ອງຈີ. ນ້ອງຈີ ແລ້ວກໍນ້ອງຫຍັງອີກຄົນໜຶ່ງຫັ້ນນະ ທີ່ວ່າເພິ່ນຢູ່ກັບພໍ່ເພິ່ນຫັ້ນເດ້? ນ້ອງບຸດ. ອໍ ນ້ອງບຸດເນາະ. ເພິ່ນຢູ່ຈັກຄົນເນາະ ເຮືອນເພິ່ນນະ? ຈັກຄົນເນາະ ນ້ອງຊາຍສອງ ຜູ້ຍິງໜຶ່ງ. ສາມສີ່ຄົນເນາະ. ຫົກຄົນ. ຫ້າຫົກຄົນພຸ້ນ. ບ້ານຫຼັງນ້ອຍໆ ນັ້ນນະ. ເຫັນລຸງຈັນຂຶ້ນໄປມື້ນັ້ນກໍຢຽບເຮືອນໄປຍວນໆເນາະ ຂ້ອຍລະຢ້ານຂາລະຫຼຸດລົງປ່ອງກໍພໍແຮງ ໄມ້ມັນດອກ. ຄືວ່າແຫຼະພີ່ນ້ອງເນາະ ຊີວິດຄົນເຮົາເກີດມາຕົ້ນທຶນມັນກໍບໍ່ສ່ຳກັນເນາະ ມີແຕ່ສູ້ເອົາ. ອ້າວ ນ້ອງ ສົມມຸດວ່າໄດ້ຫ້ອງນ້ຳແລ້ວ ນ້ຳເດ້ຊະບາດ? ໄປຕັກເອົານ້ຳເຊ. ໄປຫາບເອົາຢູ່ນ້ຳເຊ. ແມ່ນ. ອົດທົນໜ້ອຍເດີນ້ອງເດີເນາະ. ໂດຍ. ໄປຕັກມາປະໄວ້ ມັນກໍຊິນອນກົ້ນຢູ່ດອກຂີ້ຝຸ່ນກັນເນາະ. ໂດຍ. ບັດນ້ຳມັນແດງໆ ຊິ ມັນຊິຫາຍແດງບໍ່ ເຮົາຕັກມາປະໄວ້ນີ້? ນ້ຳມັນແດງໆແບບນັ້ນ ສົມມຸດເຮົາຕັກມາໃສ່ໂອ່ງໄວ້ ໃສ່ຕຸ່ມໄວ້ນີ້ ມັນຊິເຊົາແດງບໍ່? ມັນກໍຊິເຊົາໜ້ອຍໜຶ່ງ. ມັນກໍ ນ້ຳມັນນິ່ງ ມັນກໍເຊົາລົງໜ້ອຍໜຶ່ງເນາະ. ໄກຊ່ຳພີ່ນ້ອງເນາະ. ຂີ້ຝຸ່ນມັນຊິລົງ. ຝຸ່ນມັນຊິລົງໄປນອນຢູ່ພື້ນ. ຕ້ອງໄດ້ຊື້ຖັງເພີ່ມໃຫ້ນ້ອງເພິ່ນອີກແລ້ວພີ່ນ້ອງເນາະ. ເອົາ ແລະ ແຕ່ງົບເຫຼືອໆ ທາງອ້າຍຊິຊື້ຖັງເຂົ້າມາກໍໄດ້ເນາະ. ລອງເບິ່ງຫ້ອງນ້ຳຫ້ອງໃນແລ້ວເນາະ ງົບຊິເຫຼືອເທົ່າໃດ ທາງບ່າວບຸນເທົ່າໃດ ທາງຜູ້ໃຫຍ່ເພິ່ນສົມທົບມາພີ່ນ້ອງເນາະ. ໂອ້ ຊ່າງເພິ່ນມາແລ້ວຕົວນັ້ນເນາະ. ອັນນີ້ທາງແມ່ເພິ່ນມາແລ້ວ. ສະບາຍດີແມ່. ໂອ້ ໄປໄດ້ຜັກຫຍັງມານີ້? ເອົາຜັກອັນນີ້ໃສ່ ຜັກບົວ ຜັກບຸ້ງ ຜັກຫຍັງ? ຜັກທຽມ. ບໍ່ແມ່ນ. ຜັກຫຍັງນ້ອງຫວນ? ສີຂຽວ ມັນຫຍັງສີຂຽວ? ຜັກ ຜັກຄູ ຮະ? ຜັກຄູ ຜັກຄູ ບໍ່ແມ່ນຜັກບົວບໍ່? ຜັກບົວຫັ້ນແຫຼະ. ແມ່ ຂໍອະນຸຍາດເບິ່ງນຳແດ່. ກໍຄືຜັກບົວ ຈັກຜັກຫຍັງພີ່ນ້ອງນະ. ກໍຜັກບົວແຫຼະນີ້ຮະ. ຕົ້ນຫອມ ຜັກບົວເນາະ ບ້ານເພິ່ນແບບຄືອັນຕົ້ນນ້ອຍແທ້ນີ້ ໃບລຽວໆເລີຍ. ຫື? ໂອ້ຍ ມັນກັດເບິ່ງ. ເອົາມາໃສ່ແກງນີ້ບໍ່ແມ່ນີ້? ໄປເອົາຢູ່ຊິໃດນີ້? ຢູ່ໄຮ່. ເອົາທາງລຸກ. ອໍ ທາງເຂົ້າມານີ້ບໍ່? ໂດຍ. ໂອ້ ມື້ນີ້ອັນຊາວບ້ານຄືອັ່ງຄັນແທ້ເນາະ. ເພິ່ນບໍ່ໄດ້ໄປໃສບໍ່? ພັກວຽກບໍ່? ເຂົາພັກ ວັນອາທິດນີ້ເຂົາພັກ ເຂົາຖືສາສະໜາ. ອໍ ຜູ້ຖືສາສະໜາກໍຊິພັກເນາະ. ໂດຍ. ໂອ້ຍ ທາງເຮົານີ້ບໍ່ໄດ້ຖືຫຍັງນີ້ ໄປເບິດມື້ເນາະ ໄປແຕ່ຈັນເຖິງອາທິດ ຈັນເຖິງອາທິດ ບໍ່ໄດ້ຢຸດບໍ່ໄດ້ເຊົາ ນອກຈາກວ່າຊິເປັນໄຂ້ ຕື່ນບໍ່ໄດ້ ເບິດສ່ຳນັ້ນພີ່ນ້ອງເນາະ. ເອົາ ກະເອົາສາສະໜາທາງບ້ານເພິ່ນ ເພິ່ນບໍ່ໄດ້ກິນເຫຼົ້າກິນເບຍບໍ່? ດີໆໆເນາະ. ເຮົາບໍ່ເຂົ້າສາສະໜາກໍແລ້ວແຕ່ຄົນພີ່ນ້ອງ ຜູ້ກິນກໍກິນ ຜູ້ບໍ່ກິນກໍບໍ່ກິນເນາະ. ນ້ຳອັນນີ້ເດ້ສະ ນ້ຳເວລາເຮັດຢູ່ເຮັດກິນນີ້ໄປເອົາມາໃສນ້ອງ? ນ້ຳເຊນີ້ຕັກ ເອີ ແຕ່ເຊົ້າ. ໂດຍໆ ເອົາ ແຕ່ຖ້າເກີດວ່າເຮົາໄປຂຸດບໍ່ໄວ້ໃນລິມເຊນັ້ນ ມັນກໍຊິອອກມາເປັນນ້ຳໃສກິນໄດ້ເນາະ ຕອນນັ້ນເນາະ. ບໍ່ໄດ້ບໍ່? ແມ່ນ. ໂອ້ຍ ແດດແຮງເດີມື້ນີ້ເດີເນາະ. ໂອ້ ຈົນເຫຼື້ອມ ແສບວີໆ ເຂົາເຈົ້າເອີຍ. ມື້ຄືນນີ້ໄຟດັບ ມື້ຄືນນີ້ ໂອ້ ສາມສີ່ເທື່ອເຈົ້າວ່າ ນອນຢູ່ກໍຈະສະດຸ້ງ. ເອົ້າ ປົດອວກຄັກແທ້ນະ ໃກ້ຊິສຸກແລ້ວໄດ໋ຫັ້ນເນາະ. ຍັງ. ບໍ່ຮ້ອນບໍ່ນ້ອງ? ຮ້ອນ. ໄດ້ຫຼາຍບໍ່ມື້ເຊົ້ານີ້? ພໍກິນຢູ່. ພໍກິນຢູ່. ກໍດຽວວ່າໄດ້ຫຼາຍ. ໄປເຊົ້າ ເບິ່ງເຮົາໄປກ່ອນ. ເອົາມາ ອຶບ ເອົາ ອຶບ ເອົາ ທາງແມ່ເດ້ຊະ ຕູ້ແມ່. ເຄີຍໃຊ້ຫ້ອງນ້ຳຢູ່ບໍ່? ເຄີຍໃຊ້ຢູ່ຫ້ອງນ້ຳ. ບໍ່ເຄີຍເຮັດໄດ້ລູກເອີຍ. ຮະ? ບໍ່ເຄີຍ. ບໍ່ເຄີຍ. ແມ່ນ ເພາະວ່າບໍ່ເຄີຍໄດ້. ອໍ ບໍ່ເຄີຍມີຫ້ອງນ້ຳເນາະ. ເຄີຍເຫັນຄລິບນ້ອງມາຍບໍ່ເນາະ? ຄລິບນ້ອງມາຍນະ ເພິ່ນບໍ່ກ້າໃຊ້ຫ້ອງນ້ຳເດ້ ເຮັດໃຫ້ເພິ່ນແລກໆນະ. ເພິ່ນບໍ່ກ້າໃຊ້ ເພິ່ນວ່າ ແລ່ນເຂົ້າປ່າຄືເກົ່າ. ອັນນີ້ຊິຄືກັນບໍ່ຈັກ. ບໍ່ເຄີຍລາວເນາະ ລາວບໍ່ກ້າເຂົ້າ. ລາວກໍແລ່ນເຂົ້າປ່າຄືເກົ່າ ຝົນຕົກລາວກໍແລ່ນໄປເນາະ. ລຳບາກແຕ່ຕອນຝົນຕົກພີ່ນ້ອງເນາະ ເວລາບໍ່ມີຫ້ອງນ້ຳຫ້ອງໃນນີ້ກໍໄດ້ ແລ່ນເຂົ້າໄປກໍເປື້ອນເປິ. ດີແຕ່ທາງນີ້ບໍ່ມີທາກເນາະ. ທາກກິນເລືອດມີບໍ່? ມີເນາະ. ແຖວແຄມຫ້ວຍ. ໂອ້ ແຖວແຄມຫ້ວຍທີ່ເຮົາໄປນີ້ບໍ່? ໂອ້ ວ່າເປັນຕາຢ້ານແທ້. ມັນກໍບໍ່ມີຫຼາຍ. ມີໜ້ອຍເນາະ ບໍ່ຄືເມື່ອກ່ອນ. ເປັດໄກ່ກໍເກັບກິນແດ່ແຫຼະເນາະ ແຕ່ວ່າມີໃກ້ບ້ານນີ້ກໍໄດ້ພີ່ນ້ອງເນາະ ເປັດໄກ່ກິນເດ້ພວກນີ້ນີ້. ແກງຈິລໍ ມີແມງຈິລໍກັບແມງຫຍັງນະ? ຈິລໍ ແມງ ໂອ້ ແມງຄາມກໍມີເນາະ ດ້ວງເນາະ ດ້ວງກວາງເນາະ ແມງຄາມບ້ານເຮົາ. ກິນອາຫານທຳມະຊາດ. ໂອ້ ໂດຍ ໂດຍເນາະ ອັນນີ້ຄືວ່າຖືວ່າທຳມະຊາດເລີຍພີ່ນ້ອງເນາະ ໄປຂອງຢູ່ຂອງກິນນີ້ ຄືໄປຫາເອົາອາຫານປ່າແບບປ່າຄັກເລີຍເນາະ ເອົາອອກມາແຕ່ປ່າແລ້ວກໍໃສ່ເລີຍ ໃສ່ໝໍ້ໂລດເນາະ. ມື້ວານນີ້ເດີເນາະ ທາງອ້າຍໄປຖ່າຍຕອນເຈົ້າອັນ ຊັກຜ້າເນາະ. ໂອ້ຍ ປ້າລຸງວ່າບໍ່ຄວນຖ່າຍນ້ອງເພິ່ນ ເພິ່ນວ່າເນາະ. ໂອ້ ຂໍໂທດຂໍອະໄພນຳຫຼາຍໆ ພີ່ນ້ອງເນາະ. ແຕ່ທາງບ້ານນ້ອງເພິ່ນນີ້ຊິ ເພິ່ນຊິເປັນຈັ່ງຊີ້ເນາະນ້ອງ. ແມ່ນ ແບບວ່າໃສ່ຜ້າຖົງອາບນ້ຳນີ້ເປັນເລື່ອງປົກກະຕິເນາະ. ແມ່ນ ເນາະ ເປັນເລື່ອງປົກກະຕິ ໃສ່ເບິດທຸກຄົນເບິດບ້ານ ໃສ່ເບິດທຸກຄົນເບິດບ້ານເດີພີ່ນ້ອງເດີເນາະ. ເຮົາກໍບໍ່ໄດ້ຊິເຈດຕະນາວ່າໄປຖ່າຍແບບພາບມັນບໍ່ງາມເດີ. ແຕ່ວ່າໄປກໍພໍດີພໍ້ທາງນ້ອງເພິ່ນຊັກຜ້າພໍດີເນາະ. ມັນກໍເປັນວິຖີຊີວິດຂອງນ້ອງເພິ່ນອີກແບບໜຶ່ງເນາະ ຄືແບບວ່າແບບລຽວໆເລີຍນະພີ່ນ້ອງເນາະ. ພໍ້ຫຍັງກໍຖ່າຍໄປເລີຍເນາະ ບໍ່ໄດ້ຈັດສາກຂຶ້ນມາ ບໍ່ໄດ້ແບບວ່ານ້ອງຈະເຮັດຈັ່ງຊັ້ນຈັ່ງຊີ້ເດີ ບໍ່ພີ່ນ້ອງເນາະ. ອັນນີ້ແບບວ່າໄປພໍ້ນ້ອງເພິ່ນ ບ່າວເພິ່ນກໍຖ່າຍເລີຍ. ຕອນແລກຕອນໄປກໍຍັງບໍ່ຮູ້ຊ້ຳວ່າຢູ່ໃສ ໃຫ້ໄດ້ແຕ່ໄປພໍ້ນ້ອງ ອັນຊື່ຫຍັງເກາະ ຊື່ດາວເຮືອງເນາະ. ມື້ວານນີ້ນ້ອງດາວເຮືອງເປັນຜູ້ຊາຍເນາະ ທາງບ່າວເພິ່ງກໍເລີຍໃຫ້ນ້ອງເພິ່ນພາໄປວ່າຊັ້ນຊະເນາະ. ເພິ່ນມາກໍພໍດີເອົາປາທ່ອງໂກໃຫ້ເພິ່ນຖົງໜຶ່ງເລີຍເນາະ. ນ້ອງເພິ່ນກໍຍິ້ມ. ຈັກເຮືອນນ້ອງເພິ່ນຢູ່ໃສເນາະ? ຢູ່ພຸ້ນ ໃກ້ກັບເຮືອນ ທີ່ເຈົ້າເອົາລົດຈອດໄວ້ຫັ້ນບໍ່? ອໍ ໃກ້ກັບເຮືອນບ່າວກີໂຕ້ຍ. ໂອ້ ເຮືອນຫຼັງໃຫຍ່ໆນະ. ແຕ່ວ່າກີໂຕ້ຍຫັ້ນໜີແລ້ວ ໄປຢູ່ບ້ານຫ້ວຍຫອກແລ້ວ ປະໃຫ້ນ້ອງຢູ່ຜູ້ດຽວ. ເອົ້າ ເປັນຫຍັງນະຄືໜີ? ໄປມື້ວານນີ້ແລ້ວໄປ ຫອບເຄື່ອງຫອບຫຍັງໄປ. ເອົ້າ ເພິ່ນຢ້ານຊຸມອ້າຍບໍ່ຈັກ? ບໍ່. ເປັນຫຍັງເນາະ? ກໍບໍ່ຮູ້ຄືກັນ ນ້ອງກໍບໍ່ຮູ້ ແຕ່ວ່າ ເພິ່ນມີຍາດພີ່ນ້ອງບໍ່ຢູ່ຫັ້ນ? ພໍ່ລາວຢູ່ພຸ້ນເດ້. ຜັກຫຍັງແມ່? ເອົາ ໂອ້ ຜັກອັນນີ້ຕາມສະບາຍເລີຍເດ້ແມ່ ເອົາແບບແມ່ເຮັດໂລດນະ ເອົາໃດກໍໄດ້. ຜັກໃບຊະພູ ຫຼືວ່າຜັກນາງເລີດເນາະ ເອີ້ນໃຫ້ສຸພາບກໍຜັກນາງເລີດ ເອີ້ນແບບບໍ່ສຸພາບກໍຜັກອີເລີດ. ທາງນ້ອງເພິ່ນນີ້ໄປຢູ່ນຳພໍ່ຢູ່ບ້ານຫ້ວຍຫອກ. ປະໃຫ້ນ້ອງພອນໄຊຢູ່ຜູ້ດຽວ. ເອົ້າ ເພິ່ນຊິຢູ່ຊິກິນຈັ່ງໃດລະບາດນີ້? ບໍ່ຮູ້. ເນາະ ເນາະ ລາວຄືບໍ່ເອົານ້ອງລາວໄປນຳຊັ້ນເນາະ? ນ້ອງລາວບໍ່ຢາກໄປນຳ. ພໍ່ແທ້ໆເພິ່ນນີ້ບໍ່ ຢູ່ບ້ານຫ້ວຍຫອກ? ແມ່ນ. ເພິ່ນຢູ່ຜູ້ດຽວບໍ່ ຫຼືວ່າຢູ່ກັບແມ່ ອັນ ກັບ ແມ່? ບໍ່ຮູ້ຄືກັນ. ບ້ານຫ້ວຍຫອກ ຢູ່ໃສນໍ? ກ່ອນເລີຍເຊໂປນລົງໄປບໍ່ ຫຼືກ່ອນຮອດເຊໂປນ? ເມືອງແສນນີ້ເດ້. ໂອ້ ເມືອງແສນ. ແມ່ນ. ຊິໄດ້ພາກັນຕາມຫາອີກແລ້ວພີ່ນ້ອງເນາະ ບາດນີ້ ຊິໄດ້ຕາມຫາໄປເບິ່ງ ຈັກລາວໄປທາງໃດ. ລາວຍ່າງໄປບໍ່ ຫຼືລາວຂີ່ລົດໄປ? ໜ້າຈະຍ່າງໄປ ຫອບເຄື່ອງໃສ່ກະສອບ ໄປມື້ວານແຕ່ເຊົ້າ. ອໍ ໄປມື້ວານນີ້ແຕ່ເຊົ້າ ຫຼືມື້ເຊົ້ານີ້? ມື້ວານນີ້ ໄປຕອນ ຈັກຕອນແລງ ຫຼືວ່າຕອນເຊົ້າລາວໄປ. ມື້ວານນີ້ທາງລຸງຍັງໄປຖ່າຍເພິ່ນຢູ່ເດ້ ມື້ວານມື້ກ່ອນ ຕອນແລງ. ຕອນເຊົ້າເນາະ. ໜ້າຈະຕອນເຊົ້າມື້ນີ້ເນາະ. ມື້ວານນີ້. ມື້ວານນີ້ບໍ່? ພີ່ນ້ອງເນາະ ເປັນອີກຄອບຄົວໜຶ່ງທີ່ເພິ່ນ ພໍ່ກັບແມ່ປະກັນບໍ່ເນາະ? ໂດຍ ພໍ່ກັບແມ່ເພິ່ນຢ່າຮ້າງກັນ ແລະ ປະໃຫ້ລູກຢູ່ກັບປ້າກັບລຸງຢູ່ໃນບ້ານ ສ່ຳວ່າຢູ່ສອງພີ່ນ້ອງແຫຼະພີ່ນ້ອງເນາະ ເພາະວ່າເຂົ້ານ້ຳກໍໜຶ້ງກິນເອງ ໜຶ້ງກິນເອງບໍ່? ໄປເບິ່ງຫ້ອງຄົວລາວ ປາໂທ້ ຄັນບໍ່ຊຳນານນີ້ໜ້ອຍໜຶ່ງນີ້ແມ່ນຕົກປ່ອງຕາລ່າງເລີຍພີ່ນ້ອງເນາະ. ໄປຫາຈັກຄົນນ້ອງມື້ເຊົ້ານີ້? ໄປສີ່ຄົນ. ໄປຫາຂອງກິນນີ້ສີ່ຄົນ. ແມ່ນ. ໄປກັບຫຼານບໍ່? ບໍ່ ນ້າສາວ. ແຕ່ນ້າສາວລາວຍັງບໍ່ທັນໄດ້ເມືອ ນ້ອງໄດ້ເມືອກ່ອນ. ທາງນ້າສາວເຈົ້າຍັງບໍ່ທັນມາ. ແມ່ນ. ໂອ້ ໂດຍ ໂດຍເນາະ. ຂ້າມເຊໄປນີ້ແຮງຊິຫຼາຍບໍ່ເວົ້າເລີຍ ພໍຈິລໍເນາະ. ໄດ້ຢູ່ ແຕ່ວ່າເຂົາເຈົ້າຂຸດຕະຫຼອດ. ມື້ວານນີ້ເຂົາເຈົ້າກໍໄປຂຸດ. ໂດຍ ແຕ່ວ່າເຮົາບໍ່ມີເຮືອນີ້ກໍໄດ້ລອຍນ້ຳຂ້າມມາເນາະ. ບໍ່ ຂີ່ເຮືອເຂົາເຈົ້າ. ຂີ່ເຮືອເຂົາເຈົ້າໄດ້? ໄດ້. ຈ້າງເພິ່ນບໍ່? ບໍ່. ບໍ່ໄດ້ຈ້າງ. ໂອ້ ຄືແດດແທ້ນີ້ ຈົນໄໝ້ຄາໄປໜ້ອຍເນາະ ແດດແຮງມື້ນີ້. ເອົາ ບໍ່ເປັນຫຍັງ ບໍ່ເປັນຫຍັງເນາະ. ຄັນຊັ້ນທາງອ້າຍກໍຊິຂໍຕົວລຳລາກ່ອນເນາະ ໄປທາງອື່ນຕໍ່ກ່ອນ. ດຽວຊິລົງໄປເບິ່ງຊ່າງເພິ່ນພີ່ນ້ອງເນາະ ເພາະວ່າ ທາງຊ່າງເພິ່ນ ເຮັດກິນກໍແລ້ວແຫຼະ ກິນເຂົ້າກິນນ້ຳກ່ອນ. ຍໍພາເຂົ້າອີກແລ້ວ ຫາກໍໃສ່ກັນມາກິນນີ້ເນາະ. ເອົາກິນຈີ່ລໍນີ້ ແຊບ. ເອົາ ເອົາເນາະ ເພາະວ່າທາງຊ່າງເພິ່ນຊິໃຫ້ເພິ່ນເຮັດ ມື້ນີ້ເພິ່ນຊິຂຶ້ນ ເພິ່ນຊິກໍ່ເນາະ ກໍ່ແລ້ວໃຫ້ເພິ່ນຂຶ້ນໂຄງຫຼັງຄາ ໂຄງຫຼັງຄາແລ້ວໃຫ້ເພິ່ນວັດເພິ່ນແທກມາວ່າຈັກແມັດຈັກແມັດນະ. ທາງອ້າຍກໍຊິໄດ້ໄປຊື້ສັງກະສີມາໃຫ້ເດີ. ຄັນຊິຊື້ມາເລີຍກໍຈັກຊິຂະໜາດຈັກແມັດ ປະມານ 4 ແມັດເດ້ພີ່ນ້ອງເນາະ. ປະມານສີ່ແຜ່ນ 4 ແມັດ ສີ່ບໍ່ ຕອນນັ້ນຄືຊື້ເທົ່າໃດກໍ ສີ່ບໍ່ ຊື້ບ້ານໜອງສອນ ຊິເອົາເປັນແຜ່ນອາລູຊິງເນາະພີ່ນ້ອງເນາະ ມັນຈັ່ງທົນແດ່ ຈັ່ງແຂງວ່າຊັ້ນຊະ. ເວລາຕອກແລ້ວກໍຂຶ້ນຢຽບໄດ້ເນາະ ແຕ່ກໍບໍ່ແມ່ນ ບໍ່ໄດ້ໝາຍຄວາມວ່າຂຶ້ນໄປຢຽບ ຍ່າງໄປຍ່າງມາເດ້ພີ່ນ້ອງ ຢຽບ ໄຕ່ໄປຕອກຕະປູຊື່ໆເນາະ. ເອົ້າ ພຸ້ນ ທາງຊ່າງເພິ່ນກໍເລີ່ມລົງມືໄວຂະໜາດເນາະ. ຈັກເທົ່າໃດຄ່າຊ່າງ 4 ລ້ານ 4 ລ້ານ 5 4 ລ້ານ 5 ພີ່ນ້ອງເນາະ. ເອົ້າ ຖ້າເບິ່ງຜົນງານນຳກັນພີ່ນ້ອງເນາະ ວ່າຊິອອກມາເປັນແນວໃດ ໃນລາຄາ 4 ລ້ານ 5 ປະມານ 8,000 ປາຍບໍ່ 1 ລ້ານກໍ 1,600 ເດີພີ່ນ້ອງເດີເນາະ 1 ລ້ານກີບຕໍ່ 1,600 ບາດ. ເອົາ ຝາກຕິດຕາມຮັບຊົມທາງບ້ານຊ່ອງເຮືອນຊານຂອງນ້ອງຫົວເພິ່ນນຳພີ່ນ້ອງເນາະ ວ່າຊິອອກມາເປັນແນວໃດ ໜ້າຕາຊ່າງແຕ່ລະບ້ານເນາະ. ທາງອ້າຍກໍຊິຂໍຕົວລ່ຳລາກ່ອນເດີສະນ້ອງເດີເນາະ ພົບພໍ້ຄລິບໜ້າເດີເນາະ. ສະບາຍດີ ເຈົ້າເນາະ. ຂໍໝາກລະເບີດນຳແດ່. ໄປກ່ອນເດີແມ່ເດີ. ໂດຍ ໂດຍ ພຸ້ນແຫຼະ ຊິລົງໄປຖ້າຕະລຸ່ມຕະລ່າງຫັ້ນແຫຼະແມ່ເນາະ. ໂທ້ເນາະ ກະເຕົາ ກະເຕົາແມ່ນບໍ່ນ້ອງຫົວ? ຮ້ອນນີ້ກະເຕົາເນາະ ເຕົາລຶ. ມີສາມຄົນເດີພີ່ນ້ອງເນາະ ຊ່າງເນາະ ໃຫ້ເພິ່ນຕັ້ງວົງກົບກໍ່ຂຶ້ນ ແລະໃຫ້ເພິ່ນຂຶ້ນໂຄງຫຼັງຄາເນາະ ແລະກະຊິໃຫ້ທາງອ້າຍເພິ່ນໄລ່ສັງກະສີມາໃຫ້ເນາະ. ໂອ້ ເອົາແຕ່ເຊົ້າເນາະຊ່າງເນາະ. ກະວ່າເທົ່າໃດອັນນາຍ ອັນສັງກະສີຫຼັງຄານີ້ ປະມານຈັກແຜ່ນຈັກແມັດ? ສັງກະສີບໍ່? ໂດຍ ແຜ່ນ ເອົາແຜ່ນລູຊິງຫັ້ນນະ ສີ່ ຫ້າ 4 ແມັດ. ປະມານ 3 ແມັດ 5 ມຸມ 3 ແມັດ. ອໍ ເອົາຄວາມຍາວ 3 ແມັດ 3 ແມັດ 5 ເນາະ ໄລ່ສະເລ່ຍໄປປະມານນີ້ ປະມານສີ່ຫ້າແຜ່ນພໍບໍ່ເນາະ? ເພາະວ່າແຕ່ເກົ່າຂະໜາດ 2 ແມັດຄູນ 2 ແມັດນີ້ກະ 2 ແມັດ 5 2 ແມັດ 5 ນີ້ກະປະມານນີ້ນະ. ຈັ່ງໃດກໍລຸ້ນເບິ່ງນຳກັນ ດຽວໃຫ້ທາງອ້າຍເພິ່ນຂຶ້ນໂຄງຫຼັງຄາ ແລ້ວກະໄລ່ສະເລ່ຍແຜ່ນລູຊິງມາເລີຍໄດ້ເດີເນາະ. ໂດຍ ໂດຍ ຂອບມຸກຂອບໃຈຫຼາຍໆເຈົ້າ. 3 ແມັດ 7 ບໍ່ລຸງ? 3 ແມັດ 7 ຫຼືປະມານ 4 ແມັດພຸ້ນແຫຼະເນາະ. 3 ແມັດ 70 ໂດຍ ແລ້ວກະ ຄອນໜ້າຄອນຫຼັງ ໂດຍ ໃຫ້ມັນຍື່ນອອກໄປຫັ້ນນະເນາະ ເພາະວ່າມັນກໍຊິອອກມາເປັນກັນສາດເລີຍ. 3 ແມັດ 5 ນີ້ມັນສັ້ນໜ້ອຍໜຶ່ງ. ໂດຍ 3 ແມັດ 7 ພໍດີ. ໂດຍ ໂດຍ ເນາະ ເອົາ ຕາມນັ້ນແຫຼະພີ່ນ້ອງເນາະ ປະມານ 3 ແມັດ 70 ເຊັນ ແລ້ວກະປະມານສີ່ບໍ່ ຫຼືຫ້າແຜ່ນເນາະລຸງເນາະ? ສີ່ເດ້ເນາະ ຫ້າ ແຜ່ນລະແມັດ 2 ແມັດ ສີ່ແຜ່ນ ຫ້າແຜ່ນພໍດີ ສີ່ແຜ່ນ ໂດຍເນາະ. ເອົ້າ ຈັ່ງໃດກະລຸ້ນເບິ່ງນຳກັນພີ່ນ້ອງເນາະ. ສຳລັບຄລິບນີ້ທາງບ່າວເຜິ້ງກໍຊິຂໍຕົວລາລົງແລ້ວພີ່ນ້ອງເນາະ ພົບພໍ້ກັນຄລິບໜ້າກໍແລ້ວກັນເນາະ. ເອົາເປັນວ່າສະບາຍດີເນາະ.